ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། ཨེ་ནེ་དེ་རིང་ང་དང་ཡང་ཆོས་ཀྱི་ཚིགས་སུ་བཅད་པའི་སློབ་ཚན་པོ་ཞུ་ཡིན། གང་གིས་བདག་ལ་རིག་པ་བསླབ་པ་དང་། མདོ་རྒྱུད་བསྟན་བཅོས་མན་ངག་རྗེས་བསྟན་དང་། བསླབ་པ་ནོད་དང་དབང་བསྐུར་བྱིན་བརླབས་པའི། དངོས་ཀྱི་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་སོང་པ་སང་ན་ད་དེ་ནས་དེ་རིང་ག་སློབ་ཚན་པའི་ནང་དེ་ནས་ག་སྤྱོད་འཇུག་སྨོན་ལམ་མི་ནང་། ཇི་སྲིད་ནམ་མཁའ་གནས་པ་དང་། འགྲོ་བ་དེ་སྲིད་ཇི་སྲིད་གནས་གྱུར་པ། དེ་སྲིད་བདག་ནི་གནས་གྱུར་ནས། འགྲོ་བའི་སྡུག་བསྔལ་སེལ་བར་ཤོག་ཟེར་མཁན་པོ་ནོག་ཧ་ལེ། སོང་པ་སང་ན་ད་དེའི་སྨོན་ལམ་པོ་དེ་རིང་ང་སང་ལོ་བརྒྱ་ཕྲག་མང་པོའི་སྔོན་ལ་དེ་ནས་རྒྱལ་སྲས་ཆེན་པོ་ཞི་བ་ལྷས། ཨེ་ནེ་གའོ་ཁྱེར་ཏེ་ནང་དེ་ནས་ག་ནཱ་ལེནྡྲའི་ནང་གསུངས་མཁན་ནི་ག་ཚིག་ཞིག་ཡིན་ནོག། ག་ཟུག་གི་ཟེར་ན་སྤྱོད་འཇུག་ཁོ་རང་ཁྱེར་ཏེ་ནང་རྒྱལ་སྲས་ཆེན་པོ་ཞི་བ་ལྷས་དེ་ནས་དཔལ་ནཱ་ལེནྡྲའི་ནང་ཨེ་ནེ་ག་ཁྱེར་ཏེ་ནང་གསུང་ང་མཛད་མཁན་ནི་གའོ་ང་དང་ཕྱག་དཔེ་ཞིག་ཡང་མེད་ན་བརྩམས་མ་མཛད་མཁན་ནི་ཕྱག་དཔེ་ཞིག་ཡིན་པ་སང་ན། ཨེ་ནེ་ད་དེ་ནས་རྒྱལ་སྲས་ཆེན་པོ་ཞི་བ་ལྷས་ཨེ་ནེ་སྤྱོད་འཇུག་ལེའུ་དགུ་བརྩམས་པའི་སྟེང་ན་10པའོ་དེ་ནས་སྨོན་ལམ་གྱི་ལེའུ་ཨེ་ནེ་གསུང་ང་མཛད་དེ་ནོག། ཨེ་ནེ་སྨོན་ལམ་གྱི་ལེའུ་གསུང་ང་མཛད་ཙ་ན་ཨེ་ནེ་ག་ད་ག་ཧ་ལེ་ག་ཁོང་ངིས་འོ་དེ་ནས་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པའི་འོ་ད་བཀའ་དང་ཨེ་ནེ་དེ་དགོངས་འགྲེལ་གྱི་བསྟན་བཅོས་རྣམས་ལ་ཨེ་ནེ་ཐོས་བསམ་སློབ་གཉེར་ཚུལ་བཞིན་དུ་མཛད་ནས་ཨེ་ནེ་ཁོང་རང་ཉམས་མྱོང་པོ་ཡང་མེད་ན་ཁོང་རང་གི་འོ་ད་དེ་ནས་ག་བཀའ་འགྱུར་དང་བསྟན་འགྱུར་རི་ནང་འོ་གསུངས་ཏེ་ཡོད་མཁན་ནི་བསླབ་བྱ་དང་རྒྱལ་སྲས་བྱང་ཆུབ་སེམས་དཔའི་ཉམས་ལེན་ཀུན་འོ་ད་དེ་ནས་ཁོང་རང་ག་ཟུག་ཞིག་གི་ཉམས་ལེན་མཛད་པིན། འོ་ཡོང་ཅེས་ཅན་ནི་སྐལ་ལྡན་གྱི་གདུལ་བྱ་རྣམས་ཀྱིས་ཉམས་ལེན་ག་ཟུག་ཞིག་མཛད་དགོས་ས་ནོག་ཟེར་མཁན་ནི་སྐོར་ལ་ཨེ་ནེ་ང་དང་སྤྱོད་འཇུག་གསུང་ང་མཛད་དེ་ནོག་ཧ་ལེ། ཨེ་ནེ་ཨིན་ན་ཟུག་གི་ང་དང་ཚོགས་པ་མང་པོའི་ནང་ད་སྤྱོད་འཇུག་དེ་ན་ངེད་ཅག་མང་པོ་ཞིག་གིས་ཨེ་ནེ་རང་གི་དགེ་བའི་བཤེས་གཉེན་དམ་པ་རྣམས་ཀྱི་དྲུང་ན་སྤྱོད་འཇུག་ཨེ་ནེ་བཀའ་ཁྲིད་ཡང་ཡང་ཞུ་བ་མཛད་དེ་ཨེ་ནེ་སྤྱོད་འཇུག་གསན་ན་མཛད་དེ་དེ་ནོག། ཨེ་ནེ་སྤྱོད་འཇུག་གསན་ན་པོ་ཅིག་བདེན་པའི་ད་སྤྱོད་འཇུག་གི་ནང་ཁྱེར་ཏེ་ན་ཨེ་ནེ་ང་དང་ད་ཧ་ལེ་ག་ཁྱེར་ཏེ་ན་ཆོས་པ་ཚད་ལྡན་ཅིག་གིས་འོ་དེ་ནས་ག་སངས་རྒྱས་ཀྱི་ས་ལ་འགྲོ་བར་འདོད་པའི་མི་ཞིག་གིས་འོ་དེ་ནས་སངས་རྒྱས་ཀྱི་ལམ་པོ་ག་ཟུག་ཞིག་ཉམས་སུ་ལེན་དགོས་ས་ནོག། འོ་དུས་དང་རྣམ་པ་ཀུན་ཏུ་ལུས་ངག་ཡིད་གསུམ་གྱི་བྱེད་སྒོ་རྣམ་གསུམ་པོ་ག་ཟུག་ཞིག་གི་ནང་བཀོལ་དགོས་ས་ནོག། འོ་དེ་སྐོར་ལ་འོ་ད་བསླབ་བྱ་དེ་ནས་ག་རིགས་པ་དང་མཐུན་པ། འོ་དེ་ནས་ག་ལྟ་བ་དང་མཐུན་པ། གྲུབ་མཐའ་དང་མཐུན་པ། འོ་ད་བསླབ་བྱ་ཧ་ཅང་ཟབ་མོ་མང་པོ་ཞིག་གསུངས་ཏེ་ཡོད་པ་སང་ན་ད་སྤྱོད་འཇུག་པོ་ཁྱེར་ཏེ་ན་ང་དང་དེ་ནས་སེམས་རྒྱུད་འདུལ་ཅེས་སི་འོ་ད་བསྟན་བཅོས་ཡོད་ནང་མེད་ནང་ཅིག། འོ་ད་དེ་ན་ཙོགས་ལ་དེ་ནས་སྤྱོད་འཇུག་པོ་ཁྱེར་ཏེ་ན་ང་དང་བློ་སྦྱོང་གི་གདམས་པ་འོ་ད་ཡོད་ནང་མེད་ནང་ཅིག་ཡིན་ནོག་ལེ། སོང་པ་སང་ན་འོ་ད་ང་དང་ཚང་མའི་སང་ཡོང་ཅེས་ཅན་ནི་ནང་ཨེ་ནེ་ག་སྤྱོད་འཇུག་ག་འོ་ད་ཙམ་ངན་གོམས་འདྲིས་བསྟེན་དགོས་ཤེས། སྤྱོད་འཇུག་ག་ཙམ་ངན་ང་དང་སློབ་སྦྱོང་མཛད་དགོས་ཤེས། ཨེ་ནེ་སྤྱོད་འཇུག་ཡང་ཡང་ང་དང་དེ་ནས་ག་སིལ་ལ་མཛད་དགོས་ཤེས་པོ་ང་དང་མང་སྟེ་ཁག་ཅན་ཅིག་ཡིན་ཀྱག་ཧ་ལེ། འོ་ད་དག་ས་སྤྱོད་འཇུག་གི་འཇུག་པའི་ཀ་སྨོན་ལམ་པའི་ནང་ཨིན་ན་ཟུག་གི་སྨོན་ལམ་བརྒྱ་ཕྲག་མང་པོ་ཁོང་བཏབ་པ་མཛད་དེ་དེ་ནོག། ད་སྨོན་ལམ་གཅིག་གི་ནང་ཨེ་ནེ་ག་ཅི་གསུངས་ཏེ་དེ་ནོག་ཟེར་ན་ཇི་སྲིད་ནམ་མཁའ་གནས་པ་དང་། འགྲོ་བ་ཇི་སྲིད་གནས་གྱུར་པ་གསུངས་ཏེ་འདུག་ག་ལེ། འོ་ནམ་ཞིག་ནམ་མཁའ་གནས་ཀྱི་བར་དུ་འགྲོ་བ་ཡང་འོ་དེ་སྲིད་དུ་གནས་པར་གྱུར་པ། ད་དུ་ཀོ་སེམས་ཅན་ལ་མཐའ་མེད་པ་ནོག། ནམ་མཁའ་མཐའ་མེད་པ་ནོག་ལེ། འོ་ནམ་མཁའ་འོ་ད་ལོ་ཨི་ཙམ་ཞིག་གི་སྔན་ལ་ཡོངས་ཀྱག། མ་འོངས་པ་ན་ལོ་ཨི་ཙམ་ཞིག་ན་ཚར་ཆ་ཅེ་ནོག། ནམ་མཁའ་མེད་མཁན་ཆ་ཅེ་ནོག་ཟེར་མཁན་ནི་དུས་ཀྱི་མཐའ་ཡང་མེད་ཀྱག། ཨེ་ནེ་ནམ་མཁའ་རྒྱ་ཆེ་ཆུང་གི་མཐའ་ཡང་མེད་ཀྱག། འོ་ནམ་མཁའ་འདི་ན་སྣང་བ་ཆ་ན་ད་རུང་ཙམ་ཞིག་ཨེ་ནེ་ང་དང་ཐག་རིང་མོ་ཚུགས་པ་ག་ཟུག་ཞིག་ཡོད་ཀྱག་ཟེར་མཁན་ནི་མདོར་བསྡུ་ན་ནམ་མཁའ་ཁྱེར་ཏེ་ན་འོ་ད་མཐའ་མེད་པའི་ང་དང་དཔེ་ཡང་དག་པ་ཞིག་ཡིན་ནོག་ལེ། འོ་ད་ནམ་མཁའ་ལ་མཐའ་མེད་མཁན་ནང་ཙོགས་ལ་འོ་འགྲོ་བ་སེམས་ཅན་ལ་ཡང་མཐའ་མེད་པ་ནོག་གསུང་ང་ནོག་ཧ་ལེ། ད་འགྲོ་བ་སེམས་ཅན་ལ་མཐའ་མེད་པ་ནོག་ཟེར་མཁན་པོ་ཅིག་ཡང་དེ་ན་ང་དང་དྲི་བ་ཆེན་མོ་ཞིག་ཡོང་ནོག། འོ་ན་སེམས་ཅན་ཐམས་ཅད་ཨེ་ནེ་སངས་རྒྱ་རུང་ཡིན་ནོག། སེམས་ཅན་ཐམས་ཅད་སངས་རྒྱས་སི་སྐལ་པ་ཞིག་ཡོད་ཀྱག། དུས་ཤིག་ཡོད་ཀྱག་གསུངས་འདུག། ཨེ་ནེ་དེའི་གནས་སྐབས་པའི་ནང་ཨེ་ནེ་སེམས་ཅན་སུ་ཡོད་ཀྱག་ཟེར་མཁན་པོ་ཅིག། འོ་སེམས་ཅན་ཨིན་ན་ཟུག་ང་དང་སེམས་ཅན་མི་རེ་ངོ་རེ་ཡ་བསམ་བློ་བཏང་ན་འོ་ང་དང་རེ་རེ་ངོ་རེ་ན་ཡང་འོ་ང་དང་ད་ག་འོ་དེ་ནི་ཐེག་པ་ཆེན་པོའི་བྱང་ཆུབ་མཆོག་ཏུ་སེམས་བསྐྱེད་ཆོས་རྣམ་པར་དག་པ་ཚུལ་བཞིན་དུ་བསྒྲུབས་ན་ནམ་ཞིག་ན་མངོན་པར་རྫོགས་པ་སངས་རྒྱས་ཤེས་སི་གོ་སྐབས་པོ་ནང་པ་སངས་རྒྱས་པའི་ཆོས་སི་ནང་གསུངས་ཏེ་ཡོད་དེ་ནོག་ལེ། ད་གསུངས་ཏེ་ཡོད་དན་པོ་ཅིག། འོ་ན་དེའི་གནས་སྐབས་ན་ད་སེམས་ཅན་ཐམས་ཅད་སངས་རྒྱ་རུང་ཡིན་ན་ཨེ་ནེ་སེམས་ཅན་ཐམས་ཅད་སངས་རྒྱས་པའི་ཚེ་ན་ཡང་འོ་སེམས་ཅན་ཡོད་ཀྱག་ག་མེད་ཀྱག་ཟེར་མཁན་པོ་ཅིག་ང་དང་དྲི་བ་ཆེན་མོ་ཞིག་ཡོང་ང་ནོག། ད་འོ་སེམས་ཅན་ང་དང་སྤྱིའི་ཆ་ན་ཡིན་ན་འོ་དེ་ནི་ག་སེམས་ཅན་ཡིན་ན་འོ་དེ་ནི་ང་དང་སངས་རྒྱ་རུང་ཡིན་པས་ཁྱབ། སངས་རྒྱ་རུང་ཡིན་ནོག་ཟེར་ནོག། ཡིན་ན་ཡང་ད་ནམ་མཁའ་ལ་མཐའ་མེད་མཁན་ནང་ཙོགས་ལ་སེམས་ཅན་ལའང་མཐའ་མེད་པ་སང་ན་ཨེ་ནི་སེམས་ཅན་ཐམས་ཅད་འོ་དེ་ནི་ག་ རེ་རེ་ནང་རེ་རེ་ནང་ཁོ་རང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 ་སངས་རྒྱས་ཟེར་སི་ནུས་པ་ཡོད་པ་ན་ཉུ་ཟིག་ཀ་ཡིན་ན་སེམས་ཅན་ལ་མཐའ་ཡོད་མེད་པ་སང་ན་འོ་སེམས་ཅན་ཚར་ཆ་ཆ་ཞིག་དང་སེམས་ཅན་རྫོགས་ཆ་ཆ་ཞིག་ང་ཏང་ཡོད་མེད་ཀྱག་ལེ། འོ་མེད་པ་སང་ན་ད་དག་ས་འདི་ན་ཇི་སྲིད་ནམ་མཁའ་གནས་ཀྱི་བར་དུ་ཧ་ལེ་ནམ་ཞིག་ཚུགས་པ་ནམ་མཁའ་གནས་ཡིན་འོ་དེ་དེ་ཚུགས་པ་སེམས་ཅན་ནང་ཁོ་གནས་ཤེས་ཡིན་ནོག། སེམས་ཅན་ནང་ལུས་ཤེས་ཡིན་ནོག་ཧ་ལེ། ད་དག་ས་འདི་ན་སྨོན་ལམ་པོ་ཅི་ནོག་ཟེར་ན། དེ་སྲིད་བདག་ནི་གནས་གྱུར་ན། ད་ང་ཏང་སང་འོ་འགྲོ་བ་སེམས་ཅན་རྣམས་འོ་གནས་ཀྱི་བར་དུ་ངའང་གནས་ཏེ་ཟེར་ན་ངའང་འདུག་སྟེ། ནམ་ཞིག་འགྲོ་བ་སེམས་ཅན་རྣམས་གནས་ཀྱི་བར་དུ་ངའང་གནས་ཏེ། འོ་གནས་པའི་རིང་པའི་ནང་འགྲོ་བ་སེམས་ཅན་གྱི་སྡུག་བསྔལ་སེལ་ཅེས་སི་ལས་ཤིག་ངས་ཅོ་བར་ཤོག་ཟེར་ཏེ། མདོར་བསྡུ་ན་འགྲོ་བ་སེམས་ཅན་ལ་བདེ་སྐྱིད་ཡོང་ཅེས་དང་འགྲོ་བ་སེམས་ཅན་གྱི་སྡུག་བསྔལ་སེལ་ཅེས་སི་འོ་ལས་ལ་འོ་ང་ཚེ་རབས་ན་ཚེ་རབས་འོ་ནམ་མཁའ་ཇི་སྲིད་གནས་ཀྱི་བར་དུ་ང་རང་འདུག་སྟེ་འགྲོ་བ་སེམས་ཅན་གྱི་སྡུག་བསྔལ་སེལ་མཁན་ནི་མི་ཞིག་ཏུ་ང་འགྱུར་བར་ཤོག་ཟེར་ཏེ་སྨོན་ལམ་བཏབ་པ་མཛད་དེ་ནོག། གསུངས་པ་སང་ན་ད་འདི་སྨོན་ལམ་ཀུན་ཧ་ཅང་ཟབ་མོ་ནོག་ད་ལེ། འོ་ད་དག་ས་ང་ཏང་ཡིན། ཧ་ལེ། འོ་ད་ང་ཏང་ཨི་ཟུག་སྨོན་ལམ་རེ་བཏབ་པ་ནོག། ད་ང་ཏང་སྨོན་ལམ་པོ་ཁ་ཙམ་ཚིག་ཙམ་འགྱུར་ཅེས་སི་ང་ཏང་རང་ན་རང་མཐོང་སྟེ་ནོག་ལེ། ཅི་ཡ་ཟེར་ན། ང་ཏང་ཡིན། དག་ས་ང་ཏང་ཙམ་ཞིག་ཉན་ནེད། དག་ས་ང་ཏང་ཙམ་ཞིག་འཇོན་ནེད། དག་ས་ང་ཏང་ཙམ་ཞིག་གོ་སྐབས་ཡོད་པའི་ཀ་ང་ཏང་འགྲོ་བ་སེམས་ཅན་གྱི་འགྲོ་བ་སེམས་ཅན་གཞན་ནི་ཧ་ལེ་རང་ལ་ཞན་པའི་སེམས་ཅན་གཞན་གྱི་སྡུག་བསྔལ་སེལ་ཅེས་སི་ང་ཏང་ཐབས་ལ་བརྩོན་འདུག་ག་བརྩོན་ན་མི་ནུག། ད་ང་ཏང་མང་པོ་ཞིག་གིས་འགྲོ་བ་སེམས་ཅན་གཞན་ནི་ཧ་ལེ་ད་རང་ནང་མི་ཡིན་འགྲོ་ཁྱིམ་མཚེས་ཡིན་འགྲོ་སྤུན་ཟླ་ཡིན་འགྲོ་སུ་ཞིག་སུ་དང་མདོར་བསྡུ་ན་རང་ལ་ཞན་པའི་སེམས་ཅན་སུ་དང་སུ་ཞིག་གི་སྡུག་བསྔལ་སེལ་ཅེས་ང་ཏང་མང་པོ་ཞིག་གིས་ཨ་ཟེ་ག་བོར་ཏེ་སྡུག་བསྔལ་ཡོང་ཅེས་སི་རྒྱུ་ལ་འབད་འདུག་ག་ལེ། འོ་ད་ང་ཏང་འཇིག་རྟེན་འདི་ཀ་ང་ཏང་མ་མཐུན་པ་དང་མ་འཆམས་པ་དང་མ་འགྲིག་པ་ཡོང་ང་ནོག། ད་དོན་དག་ག་དེ་སེམས་ཅན་ང་ཏང་མ་མཐུན་པ་དང་མ་འཆམས་པ་ཀ་ཟུག་ཞིག་སེམས་ཅན་སུ་དང་སུ་ཞིག་ཡིན་ན་ཡང་ཁོང་ཚང་མ་ཡང་འོ་ཚེ་རབས་སྔ་མ་དག་ས་ང་ཏང་ཧ་མ་གོ་བ་མ་གཏོགས་དག་ས་ང་ཏང་ངོ་མ་ཤེས་པ་མ་གཏོགས་ང་ཏང་ཡང་ཕ་མ་ང་ཏང་སྤུན་ཟླ། ཁོས་ང་ཏང་ཚེ་འདི་ཨ་མས་ང་ཏང་ཙམ་ཞིག་དྲིན་གྱིས་བསྐྱངས་ཏེ་ཡོད་མཁན་ནང་ཙོགས་ལ་ང་ཏང་ཨིན་བ་དྲིན་གྱིས་བསྐྱངས་ཏེ་ཡོད་མཁན་པོ་རོབ་ང་ཏང་མ་མཐོང་ང་ང་ཏང་མདུན་པོ་མཐོང་རྒྱབ་པོ་མ་མཐོང་པ་སང་ན་ཨེ་ནི་ད་དེ་ཚང་མ་རོབ་བརྗེད་དེ་ད་ཨང་བ་དྲིན་ལན་འཇལ་ཅེས་ཨ་ཟེ་ག་བོར་ཏེ་ང་ཏང་དྲིན་ལན་ལོག་འཇལ་ཅོ་བ་མ་ཟད་འོ་འགྲོ་བ་སེམས་ཅན་གཞན་མང་པོ་ཞིག་ང་ཏང་སྡུག་བསྔལ་ཡོང་ཅེས་སི་ཐབས་ལ་བརྩོན་ཡོད་པ་སང་ན་འོ་ད་གལ་ཏེ་ཧ་ལེ་ང་ཏང་སྨོན་ལམ་ཟབ་མོ་མང་པོ་བཏབ་པ་ནོག། ད་ནམ་སང་ང་ཏང་སྨོན་ལམ་བཏབ་པ་མཛད་ཙ་ན་སྨོན་ལམ་མི་ཚིག་སི་དོན་དག་པོ་ང་ཏང་ཧ་གོ་སྟེ་བཏབ་ན་ཨེ་ནི་ང་ཏང་རང་དེ་ལམ་པའི་ཀ་ན་འགྲུལ་ཅེས་ལ་ང་ཏང་ཁྱད་ལེབ་བ་ནོག། འོ་ང་སྔ་ཏོག་སྨོན་ལམ་ཨི་ཟུག་ཞིག་བཏབ་པིན་ཧ་ལ། ད་དག་ས་ངའི་སྤྱོད་སྟངས་པོ་ཁྱེར་ཏེ་ན་ཨི་ཟུག་ཞིག་གྱུར་ན་ད་མ་ནི་མ་འགྲིག་ག་ནོག་ཧ་ལ་བསམ་མཁན་པོ་ང་ཏང་ཡོང་དགོས་ཏེ་ནོག་ལེ། འོ་ད་ང་ཏང་མང་པོ་ཞིག་ག་དེ་ཡོང་ང་མེད་ཀྱག། དེ་ན་ཡང་དེ་ནི་ང་ཏང་མང་པོ་ཞིག་ནི་བདེན་པའི་ད་ག་འཇིག་རྟེན་ཆོས་བརྒྱད་ཀྱི་དབང་དུ་སོང་སྟེ་ཟེར་ན་ཡང་འོ་འཇིག་རྟེན་པའི་ད་བྱ་བ་ལ་རྨོངས་ཏེ་ཞེན་པའི་དབང་དུ་ཟེར་ན་ཡང་ཆོས་ཀྱི་སློབ་སྦྱོང་མེད་པའི་དབང་དུ་སོང་སྟེ་ཟེར་ན་ཡང་འོ་ད་བདེན་པའི་དེ་ནི་མགོ་ལོག་མང་པོ་རྩེར་བ་ད་ང་ཏང་དུས་དང་རྣམ་པ་ཀུན་ཏུ་ང་ཏང་ཧ་ལས་འོ་ད་གཞན་ལ་སེམས་ངན་ཅོ་ཅེས། གཞན་ལ་ཕྲག་དོག་ཅོ་ཅེས། གཞན་ལ་ཞེ་སྡང་ལངས་ཤེས། འོ་གཞན་ཕུན་སུམ་ཚོགས་པ་མཐོང་ངན་པོ་ཅིག་ང་ཏང་དེ་ནི་ཞེ་སྡང་གི་མེ་འབར་འདུག་ག་ལེ། འོ་ད་དེ་ན་ཙོགས་ལ་དེ་ནི་རང་ཡིན་ཉན་མཁན་འཇོན་མཁན་སྤེད་ཅི་པ་གང་གསུམ་བས་ཏེ་ཨེ་ནི་གཞན་ལ་སྡུག་བསྔལ་ཡོང་ཅེས་དང་གཞན་ལ་གནོད་པ་དང་འཚེ་བ་ཅོ་ཅེས་སི་ལས་མང་པོ་ཞིག་ཡང་ང་ཏང་བརྩོན་ན་མ་ཟད་ང་ཏང་སྟོར་རྒྱུ་ན་བསམ་བློ་དེ་ནས་ཀ་རྐྱང་བཏང་འདུག་ཨན་པོ་ཅིག་དོན་དག་ག་ང་ཏང་རང་ནང་རང་འོ་དེ་ནས་ད་ཤི་དེ་ནང་དམྱལ་བ་ཡི་དྭགས་དུད་འགྲོའི་གནས་སུ་སྐྱེ་ཅེས་སི་ལས་པོ་འོ་ད་ང་ཏང་རང་ནང་རང་བསགས་ཅིག་སོང་ཆེན་ཅིག་ཡིན་ནོག་ལེ། འོ་ད་དག་ས་འདི་སྨོན་ལམ་ཀུན་ང་ཏང་ཡང་ཡང་བཏབ་པ་མཛད་ན། ཨེ་ནི་བན་ཅིག་ག་སེམས་ཟེར་མཁན་པོ་ཁོ་གོམས་པའི་རྗེས་སུ་འབྲེལ་བ་རྟེན་འབྲེལ་གྱི་ཆོས་ཉིད་ཡིན་ཟེར་ནོག། ཧ་ལས་སེམས་པོ་ཁྱེར་ན་ཡང་ཅིག་གོམས་འདྲིས་བསྟེན་བསྟེན་བསྟེན་ཡོད་ན་བན་ཅིག་ག་སེམས་སྐྱོང་པོ་ངོ་ནང་སེམས་འདུལ་ཅེས་སི་ང་ཏང་གོ་སྐབས་ཅིག་ཡོད་པ་སང་ན། འོ་སྨོན་ལམ་ཀུན་ཡང་ཡང་བཏབ་པ་ཟེར་གོ་མེ་ཀ་ད་ང་ཏང་ལག་ལེན་ནི་ནང་ཁྱོང་མ་ཉན་ན་ཡང་སྨོན་ལམ་ཚུན་ཆད་ན་ཐོབ། ཨེ་ནི་ཀུ་ལེ་ཀུ་ལེ་ད་ང་སྨོན་ལམ་གཅིག་པོ་བཏབ་སྟེ་ཡང་མ་འགྲིག་ག་ནོག་ཧ་ལ་ལག་ལེན་ནི་ནང་ཁྱོང་དགོས་ས་ནོག་བསམ་མཁན་ནི་བསམ་བློ་འཁོར་རིན་ཅིག། ཨེ་ནི་ཀུ་ལེ་ཀུ་ལེ་འོ་ད་དངོས་སུ་སེམས་ཅན་གཞན་ལ་ཕན་ཐོགས་ཉན་ནས་ན་མེད་ན་སེམས་སི་ཀུན་སློང་གི་སྒོ་ན་སེམས་སི་བསམ་བློའི་ངོ་ན་སེམས་ཅན་གཞན་ལ་ངས་ཕན་ཐོགས་ཅོ་ཡིན་ཅོ་དགོས་ཤེས་པོ་ཁག་ཅན་ཡིན་ནོག། སེམས་ཅན་རྣམས་ང་རང་ཧ་མ་གོ་བ་མ་གཏོགས་ཨི་ཚང་མ་ངའི་དྲིན་ཅན་གྱི་ཕ་མ་ཡིན་པ་ནི་སྔོན་གྱི་རྒྱལ་སྲས་དང་བྱང་ཆུབ་སེམས་དཔའ་རྣམས་སངས་རྒྱས་དང་བྱང་ཆུབ་སེམས་དཔའ་རྣམས་ཀྱིས་གསུངས་ཏེ་ཡོད་དེ་ནོག། རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་གསུང་ང་བསླུ་བ་མེད་ཀྱག། འཁྲུལ་བ་མེད་ཀྱག། ནོར་བ་མེད་ཀྱག། ཁོང་གསུང་མཁན་པོ་བདེན་པ་ཡིན་ནོག། གསུངས་པ་སང་ན་དག་ས་ང་མ་ཤེས་རྨོངས་པའི་དབང་གིས་འོ་ཨི་ཙམ་ལས་ལ་ང་རང་འཇུག་འདུག། ང་བདེན་པའི་ང་རང་རྩོག་པོ་ད་ཡིན་ཀྱག། ང་རང་ཉོན་མོངས་པ་ད་ཧ་ཅང་ཤུགས་ཆེན་མོ་ཡིན་ཀྱག་བསམ་མཁན་པོ་ཨེ་ནི་ང་ཏང་རང་ནང་རང་ར་སྤྲོད་བཏང་དགོས་ཏེ་ནོག་ལེ། ང་ཏང་རང་ནང་རང་ངོ་སྤྲོད་ཅོ་དགོས་ཏེ་ནོག་ལེ། དེ་མེན་ན་བར་བར་ལ་ང་ཏང་སྣང་བ་བཏགས་ཏེ། འོ་དེ་ནི་ག་ང་འོ་ད་མི་ཡིན། ང་དྲག་པོ་ཞིག་ཡིན། ང་སློབ་སྦྱོང་ཅན་ཞིག་ཡིན། འོ་ང་དེ་ནི་དཔོན་པོ་ཡིན། ང་དེ་ནི་ཅིག་གོ་གནས་ཡོད་མཁན་ཡིན། ང་ཕོགས་སྟན་ཀ་མང་པོ་ཡོད་མཁན་ཡིན། ང་ནང་ཁང་པ་རྒྱལ་ལ་ཡོད་མཁན་ཡིན། འོ་ང་ཕྲུ་གུ་ཚང་མ་རྒྱལ་ལ་ཡོད་མཁན་བསམ་མཁན་ཨི་ཟུག་ཞིག་ང་རྒྱལ་དང་ཁེངས་པ་ཞིག་ཡོངས་ཏེ་ཨེ་ནི་ང་ཏང་བདེན་པའི་གནས་སྟངས་པོ་རོབ་བརྗེད་བཅུག་སྟེ་ཨེ་ནི་དེ་ག་ན་ཨེ་ནི་ང་ཏང་རང་གནས་སྟངས་པོ་རང་ཧ་མ་གོ་བ་སང་ན་ཨེ་ནི་ཉོན་མོངས་པའི་གཞན་དབང་དུ་སོང་སྟེ་ཨེ་ནི་ང་ཏང་སྡིག་པ་དང་མི་དགེ་བ་དང་འོ་ཟུག་གི་འདྲེས་པའི་ལས་མང་པོ་ཞིག་ང་ཏང་ཞག་མ་རེ་རེ་ནང་རེ་རེ་ང་ཏང་བསགས་མཁན་ཆེད་དེ་ཡ་ལེ། འོ་ད་སོང་པ་སང་ན་འོ་ད་ཇི་སྲིད་ནམ་མཁའ་གནས་པ་དང་། འགྲོ་བ་ཇི་སྲིད་གནས་གྱུར་པ། དེ་སྲིད་བདག་ནི་གནས་གྱུར་ནས། འགྲོ་བའི་སྡུག་བསྔལ་སེལ་བར་ཤོག་ཟེར་མཁན་པོ་ཅིག་ད་སྨོན་ལམ་འགྲོ་བའི་སྡུག་བསྔལ་སེལ་བར་ད་ང་ཏང་རང་ནང་རང་བརྟག་དཔྱད་མཛད་དང་། ཧ་ལེ་མི་ཡི་མཛུ་གུ་མ་བཙུགས་ག་ང་ཏང་རང་ནང་རང་ང་བཙུགས་ཏེ་ངས་འགྲོ་བ་སེམས་ཅན་གཞན་གྱི་སྡུག་བསྔལ་སེལ་ཅེས་ཤིག་ལས་ཤིག་ཅོ་རུག་ག་ཡ་འགྲོ་བ་སེམས་ཅན་གཞན་ལ་སྡུག་བསྔལ་ཡོང་ཅེས་ཤིག་ལས་ཤིག་ཅོ་རུག་སྔ་ཏོག་ལངས་ཏེ་ན་ཡ་ད་དེ་རིང་ཉི་མའི་ནང་ང་ཅི་ཅོ་དགོས་ཤེས་ཡོད། འོ་འགྲོ་བ་སེམས་ཅན་གཞན་ལ་སྡུག་བསྔལ་ཡོང་ཅེས་ཤིག་ལས་ཤིག་ཅོ་དགོས་ཤ་རག་ག་ཡ་འགྲོ་བ་སེམས་ཅན་གཞན་ལ་སྡུག་བསྔལ་སེལ་ཅེས་ཤིག་ལས་ཤིག་ཅོ་དགོས་ཤ་རག་རང་ནང་རང་བསམ་བློ་བཏང་ཙ། འོ་རང་ནང་རང་སེམས་ལ་རང་ནང་རང་བརྟག་དཔྱད་ཅོ་དགོས་ཤེས་པོ་མང་སྟེ་ང་ཏང་ཁག་ཅན་ཅིག་ཡིན་ནོག་ལེ། འོ་སོང་པ་སང་ན་འོ་ད་ང་ཏང་ཡིན་འོ་ད་དུས་དང་རྣམ་པ་ཀུན་ཏུ་འོ་ད་དོན་དག་འགྲོ་བ་སེམས་ཅན་གྱི་སྡུག་བསྔལ་སེལ་ཅེས་སི་ལས་ལ་བརྩོན་དགོས་ཤེས། འགྲོ་བ་སེམས་ཅན་གྱི་སྡུག་བསྔལ་འོ་དེ་ནས་ག་ཁེ་ཏེ་ནང་བདེ་སྐྱིད་ཡོང་ཅེས་སི་ལས་ལ་བརྩོན་དགོས་ཤེས་པོ་འོ་ད་ང་ཏང་ཚང་མའི་ལས་འགན་ཅིག་ཡིན་ཀྱག་འོ་ད་ང་ཏང་མི་ལུས་རིན་པོ་ཆེ་ཐོབ་ཅེས་སི་དོན་དག་པོ་ཡང་དོན་དག་ག་ང་ཏང་འགྲོ་བ་སེམས་ཅན་གྱི་སྡུག་བསྔལ་སེལ་ཅེས་སི་དོན་དག་ག་ང་ཏང་འཇིག་རྟེན་འདི་ནང་ཡོངས་ཏེ་ཀྱག་མ་གཏོགས། འགྲོ་བ་སེམས་ཅན་གཞན་ལ་སྡུག་བསྔལ་བཏང་ཅེས་སི་དོན་དག་ག་ང་ཏང་འཇིག་རྟེན་འདི་ནང་ཡོངས་ཏེ་མེན་ཀྱག་ང་ཏང་སྐྱེ་བ་སྔན་མའི་མིས་ཧ་ལེ། འོ་ད་ལ་ནི་དལ་འབྱོར་མི་ལུས་རིན་པོ་ཆེ་ཐོབ་ཅེས་སི་རྒྱུ། ཧ་ལེ་འོ་ཚུལ་ཁྲིམས་རྣམ་པར་དག་པ་གཞིར་བཟུང་། སྨོན་ལམ་དྲི་མ་མེད་པའི་མཚམས་སྦྱར། སྦྱིན་སོགས་ཕར་ཕྱིན་དྲུག་གི་གྲོགས་བྱས་པའི་སྒོ་ནས་ང་ཏང་དག་ས་འོ་ད་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོའི་གནས་ལ་སྐྱལ་ཏེ་ནོག་ཁོས་ཨི་ཙམ་དཀའ་ངལ་བར་དོ་བརྒྱབ་སྟེ་ང་ཏང་ཨི་ཀ་སྐྱལ་ཅེས་སི་དོན་དག་པོ་འོ་ད་སྐྱེ་བ་སྔན་མ་ན་བསགས་པའི་ལས་ངན་སྡིག་སྒྲིབ་ཐམས་ཅད་འོ་དག་ཅེས། ཚོགས་བསོད་ནམས་བསགས་ཅེས། འཇིག་རྟེན་འདི་ཀ་ཡོད་མཁན་ནི་མི་ཀུན་ལ་ཕན་ཐོགས་བཅོས་ཏེ་འོ་རང་མི་ཚེ་དོན་དང་ལྡན་པ་ཞིག་ཡོང་ཅེས་སི་དོན་དག་ཨེ་ནི་འོ་དེ་ཀ་ན་ང་ཏང་ག་ཁེ་ཏེ་ནང་འགྲོ་བ་སེམས་ཅན་གྱི་སྡུག་བསྔལ་སེལ་ཅེས། འོ་འགྲོ་བ་སེམས་ཅན་ལ་ཕན་ཐོགས་ཡོང་ཅེས། འགྲོ་བ་སེམས་ཅན་ལ་ཕན་བདེ་སྒྲུབ་ཅེས་སི་དོན་དག་ག་འོ་ད་ང་ཏང་འོ་འཇིག་རྟེན་འདི་ནང་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་སྟེ་ཀྱག་ལེ། འོ་ད་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མིའི་ལུས་རྟེན་བཟང་པོ་ཐོབ་སྟེ་སྟིང་ན། འདིའི་ལུས་རྟེན་བཟང་པོ་ལ་ང་ཏང་ཡིད་བཞིན་གྱི་ནོར་བུ་ཞུ་ནོག་འོ་ད་བདེན་པའི་དག་ས་ང་ཏང་ཐོབ་སྟེ་ཡོད་མཁན་ནི་འི་ལུས་རྟེན་བཟང་པོ་དེ་ཡིད་བཞིན་གྱི་ནོར་བུ་བརྒྱ་ཕྲག་སྟོང་ཕྲག་ག་སང་ཚ་ལྷག་པ་ཡིན་ནི་ཞུ་ནོག་ད་ཨི་ཙམ་ཚ་ལྷག་པ་ཡིན་ན། ཨི་ཙམ་རིན་པོ་ཆེ་རིན་ཐང་དང་འདྲ་བ་ཞིག་ང་ཏང་ང་ཐོབ་སྟེ་ཡོད་ན། ད་དེའོ་ང་ཏང་ཆུད་ཟོས་ལ་བཏང་ཡིན་ན། ཡ་དེའོ་ང་ཏང་དོན་དང་ལྡན་པ་ཞིག་ཡིན་ན་འགྱུར་ཡིན་ཟེར་མཁན་པོ་སུའི་ལག་པ་ཡོད་ཀྱག་ཟེར་ན་དག་ས་ང་ཏང་རང་ལག་པ་ཡོད་དེ་ནོག་ལེ། འོ་ཡོད་པ་སང་ན་ད་ང་ཏང་དེ་ཀ་འོ་ད་བདེན་པའི་རང་ང་ལས་ཆོས་ལ་ཐོས་པ་བསམ་པ་སྒོམ་པ་བཅོས་ཏེ། ཨ་ནི་ཆོས་པོ་ཉི་མ་རེ་རེ་ནང་རང་གི་ལུས་ངག་ཡིད་གསུམ་པོ་བཟང་པོའི་ཕྱོགས་ལ་ཁྱོང་ཅེས་དང་ངན་པའི་ཕྱོགས་སྤང་ཅེས་སི་ལམ་མི་ཀ་ན་འགྲུལ་དགོས་ཏེ་ནོག་མ་གཏོགས། འོ་ད་འགྲིག་ག་ནོག་པ་འགྲིག་ག་ནོག་པ་འདི་རིགས་ང་ཏང་འགྲིག་ད་ཚང་མ་འགྲིག་སྟེ་ཆེད་ཀྱག་ཧ་ལེ་འོ་དང་རེ་ནང་ཡོད་མཁན་ནི་དུད་འགྲོ་བ་ལང་ངོ་ན་ཁོ་རང་མི་ཚེ་འཁྱོལ་ཏེ་ཆེད་ཀྱག་འོ་རི་ཡ་འདུག་མཁན་ནི་དེ་ནས་ག་རི་དྭགས་ཀྱི་རིགས་ངོ་ན་ཁོ་རང་མི་ཚེ་འཁྱོལ་ཏེ་ཆེད་ཀྱག་རླུང་ལ་འདུག་མཁན་ནི་གོ་ང་ཏང་དུད་འགྲོ་བ་ལང་ཚང་མ་ཁོ་རང་འགྲིག་སྟེ་ཆེད་ཀྱག་བྱ་བྱིའུ་ཚང་མ་ཁོ་རང་འགྲིག་སྟེ་ཆེད་ཀྱག་ཁོ་རང་དབྱར་རྩྭ་དགུན་ས་བཅོན་ཅིག་ང་ཏང་དཔེར་ན་ཨི་ཆུང་ངུ་ལ་གཟིགས་སང་ལེ། ཁོ་རང་དབྱར་ལ་ལ་དྭགས་ལ་ཡོང་དགུན་ལ་ཡང་གང་བོ་ཞིག་ག་ལོག་སྟེ་ཆེད། ཁོང་ཡང་དེ་ཙམ་རྣམ་དཔྱོད་འདུག་ག་ལེ། འོ་གྲང་ག་ཁེ་ཏེ་ན་དགུན་ནི་དུས་ཚོད་པེ་ན་ཡིན་ན་ཟ་རྒྱུ་འཐུང་རྒྱུ་དེ་ཙམ་ཞིག་ཐོབ་བ་མ་ནོག་བསམ་མཁན་པོ་ཁོང་ཨ་རྒྱུས་འདུག་ག་ཧ་གོ་རུ་བ་ལེ། གཅིག་ནང་གཅིག་ག་ལབ་སྟེ་ཡོང་འདུག་ག་ལེ། གཅིག་ནང་གཅིག་ཁོ་རང་ཚོགས་པ་བཅོས་ཏེ་ཁྲིད་དེ་ཁྱེར་འདུག་ག་ལེ། འོ་ད་ང་ཏང་མི་ཡིན་པ་སང་ན་འོ་ད་བདེན་པའི་མི་ཡི་རྣམ་དཔྱོད་ཡོད་མཁན་པོ་བཀོལ་ཤེས་དགོས་ཤེས་པོ་ནི་མ་ཁག་ཅན་ཡིན་ཀྱག་གལ་ཏེ་བཀོལ་མ་ཤེས་ན་ འོ་ད་ང་དང་ཨི་ཙམ་རིན་པོ་ཆེ་རིན་ཐང་དང་བྲལ་བའི་འོ་ཙོགས་སེ་དེ་ནི་ག་ལུས་རྟེན་བཟང་པོ་ཞིག་ཐོབ་མཁན་པོ་ཨེ་ནི་དོན་མེད་ཆུད་ཟོས་ལ་བཏང་ན་འོ་ད་ང་དང་ཧ་ཅང་འགྱོད་པ་ཅན། ཧ་ཅང་དེ་ནི་ག་ད་ང་དང་ཧ་ལེ་རང་ན་རང་སྐྱོང་བཏང་སྟེ་འོ་ཟུག་ཞིག་ཆེ་འགྱུར་ར་ནོག་ཧ་ལེ། སོང་པ་སང་ན་འོ་ད་ང་དང་སྨོན་ལམ་བཏབ་མཁན་ནང་བཞིན་ཅིག་ཧ་ལེ། འོ་ད་ཡང་ཡང་བཏབ་པ་ཙ་དེ་སྨོན་ལམ་ཀུན་བདེན་པས་ལེ། ཇི་སྲིད་ནམ་མཁའ་གནས་པ་དང་། འགྲོ་བ་ཇི་སྲིད་གནས་གྱུར་པ། དེ་སྲིད་བདག་ནི་གནས་གྱུར་ནས། འགྲོ་བའི་སྡུག་བསྔལ་སེལ་བར་ཤོག་ཟེར། མང་པོ་བཏབ་ཡིན་བཏབ་ཡིན་དེ་བན་ཅིག་ན་ང་དང་རང་ན་རང་ཁོ་རང་ཁོ་རང་སྨོན་ལམ་པོ་ཁོ་རང་ཁོ་བྱིན་རླབས་གཞན་དེ་ང་དང་བསམ་བློ་འགྱུར་བ་ཡོང་ང་ནོག་ལེ། མང་ཉུང་ཅིག་ཅི་བས་ཏེ་ཡོད་ཀྱག། ང་དང་དཔེར་ན་ཉི་མ་གཅིག་གི་ནང་སྒྲོལ་མ་ཚར་རེ་རེ་མ་གཏོགས་མ་བཏོན་ན་ཡང་དེ་བྱིན་རླབས་དང་དངོས་གྲུབ་པོ་ཁྱེར་ཏེ་ན་ང་དང་རྒྱུད་ལ་ཅི་བས་ཏེ་ཡང་འཇུག་སྟེ་ང་དང་བྱ་བ་ལམ་འགྲོ་ཡོང་ཅེས། ཚེ་ལྷག་དོན་ལྡན་ཡོང་ཅེས། ཆོས་དང་མཐུན་པའི་ལམ་ཡིན་ན་ནང་མི་ཚང་མ་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས། དེ་ཚང་མ་ལ་ང་དང་100%ཕན་ན་ནོག་ལེ། རང་དད་པ་དང་ཡིད་ཆེས་ཡོད་ན་ནི། ད་གལ་ཏེ་རང་དད་པ་དང་ཡིད་ཆེས་མེད། འོ་ད་དེ་ཙམ་ཞིག་ཅང་ཨ་ཟུག་ཞིག་མེད་ན་ནི་ཨེ་ནི་ཁོ་ཕན་པའང་དེ་ཙམ་ཞིག་ཡོང་ང་མེད་ཀྱག་ད། འོ་སོང་པ་སང་ན་འོ་ད་ངེད་ཅག་མང་པོ་ཞིག་གི་ས་ལེ་བདེན་པས་འོ་ཆོས་ལ་ཐུགས་བརྩོན་མཛད་དེན་ཅིག། ཆོས་ལ་ཡང་ཡང་ཐོས་པ་བསགས་ཡིན་ཅིག། ཆོས་ཚུལ་བཞིན་དུ་རང་ཉན་མཁན་འཇོན་མཁན་སྐྱོགས་མཁན་ག་ཟུག་ཞིག་ཉན་ན་དེ་ལམ་མི་ཀ་ན་འགྲུལ་ཅེས་སི་ངའི་རེ་བ་ཡང་བཅོན་སྨོན་ལམ་ཡང་བཏབ་ཡིན། ངེད་ཅག་རང་གི་ངོ་ན་ཡང་འོ་ད་དང་ན་ང་དང་ཞུ་མཁན་ཙོགས་ལ་རང་འགྱུར་བ་བཏང་ཅེས་སི་དབང་ཆ་འོ་རང་ཡོད་པ་སང་ན་འོ་ད་རང་འགྱུར་བ་བཏང་དགོས་ཏེ་ནོག་ལེ། འོ་ད་འདི་ཡ་སང་སྔ་ལ་ང་བདེན་པའི་ཆང་འཐུང་ར་རོས་མ་བཙོག་པོ་ཞིག་ཡོད་དུས་འོ་ད་ང་ཆོས་ཟབ་མོ་དང་འཕྲད། དགེ་བའི་བཤེས་གཉེན་དང་འཕྲད། ཨི་ཙམ་དེ་ནས་བཀའ་སློབ་ལམ་སྟོན་མང་པོ་ཐོས་ཟིན་ཅིག། རྒྱལ་སྲས་བྱང་ཆུབ་སེམས་དཔའ་ངོ་ནས་བསླབ་བྱ་ངོ་ཐོས་ཟིན་ཅིག། ད་འདི་ཟུག་ཞིག་ཡང་ང་འོ་དེ་ནས་ཉུང་རུ་བཏང་མ་ཉན་ན། འདི་ཟུག་ཞིག་ཡང་ང་སྤང་མ་ཉན་ན། འོ་ད་ང་དང་ང་རང་ང་རང་བདེན་པ་གོ་མི་ཆོད་བཙོག་པོ་ཞིག་ཡིན་ཀྱག་བསམ་སྟེ་དེ་ན་ཙོགས་ལ་ང་དང་ཐ་མག་སིག་རེཊ་འདོན་མཁན་ཡིན་ན་དེ་ཚང་མ་ཉུང་རུ་བཏང་ཅེས། ནང་མི་ཚང་མ་འཛིང་མོ་བཏང་མཁན་ནང་གཉའ་འགྲོལ་མཁན་ནང་བཙོག་པོ་ཟེར་མཁན་ཡོད་ན་དེ་ཚང་མ་ཉུང་རུ་བཏང་ཅེས། ཁ་ངན་ཚིག་ངན་བཀོལ་ཅེས་ངོ་ན་ཉུང་རུ་བཏང་ཅེས། རང་གི་ནང་མི་ཚང་མ་ལ་མཐུན་ལམ་དང་བདེ་མོ་བཅོས་ཏེ་བྱམས་པ་དང་བརྩེ་བས་ཀུན་ནས་བསྐྱངས་ཏེ་དུས་དང་རྣམ་པ་ཀུན་ཏུ་ནང་མི་ཚང་མ་དགའ་བ་དང་བདེ་བ་དང་ཕུན་སུམ་ཚོགས་པའི་གནས་ལ་འོ་ཡོང་ཅེས་ཤིག་གི་ཐབས་ལ་ང་དང་རོལ་མི་རེ་རེ་ངོ་ན་ངོ་ན་བརྩོན་ན། ཨ་བ་ཨ་བས་བརྩོན། ཨ་མ་ཨ་མས་བརྩོན། ཕྲུ་གུ་ཕྲུ་གུ་ངོ་ནས་བརྩོན་ན་ཨེ་ནི་བན་ཅིག་ནང་མི་ཁོ་རང་འོ་ད་ནང་པོ་ཁོ་རང་ཡང་ཕུན་སུམ་ཚོགས་པ་ཞིག་འགྱུར་ཅེས་སི་ང་དང་རྒྱུ་རྐྱེན་པོ་འོ་དེ་ནོག་ལེ། འོ་ད་གཅིག་ནང་གཅིག་གིས་འོ་གཅིག་ཨ་ན་གཅིག་ཡིན་མདོག་མདོག། གཅིག་དེ་ན་གཅིག་ཡིན་མདོག་མདོག། གཅིག་ཕ་ཨ་ངོས་པོ་ན་དེ་ན་གཅིག་ཡིན་མདོག་མདོག་ཅོན་ཅིག་འདུག་ན་ནི་ཨེ་ནི་ང་དང་ཡོང་ཅེས་མེད་ཀྱག་ལེ། མིའི་སྤྱི་ཚོགས་སི་ནང་ཙམ་ཞིག་མཐུན་མོ་དང་ཙམ་ཞིག་འབྲེལ་བ་བཟང་པོ་ཡོད་ན་དེ་ཙམ་ཞིག་མི་ནང་མིའི་མི་ཚེ་ནང་ཨེ་ནི་ག་བདེ་སྐྱིད་ཕུན་སུམ་ཚོགས་པ་ཡོང་ཅེས་སི་རྒྱུ་ཡིན་ནོག་ཞུ་ནོག། ཙམ་ཞིག་མ་མཐུན་པ་དང་མ་འཆམས་པ་དང་གཞན་དང་ཧ་ལས་འོ་དེ་ནི་སེམས་ཐག་ཉེ་མོ་མ་ཆ་ན་དེ་ཙམ་ཞིག་སྡུག་བསྔལ་ཡོང་ཅེས་སི་རྒྱུ་ཡིན་ནོག་ཞུ་ནོག། འོ་ད་དེ་ཚང་མ་ང་དང་ཚང་མ་མཁྱེན་ཏེ་འདུག་དགོས་ཤེས་པོ་མང་སྟེ་ཁག་ཅན་ཡིན་ཀྱག་ལེ། འོ་སོང་པ་སང་ན་འོ་ད་དེ་རིང་ངའི་ཀ་ཞུ་ཅེས་པོ་གཙོ་བོ་དག་ས་རྒྱལ་སྲས་ཆེན་པོ་ཞི་བ་ལྷས་འོ་སྤྱོད་འཇུག་གི་ནང་ཇི་སྲིད་ནམ་མཁའ་གནས་པ་དང་། འགྲོ་བ་ཇི་སྲིད་གནས་གྱུར་པ། དེ་སྲིད་བདག་ནི་གནས་གྱུར་ནས། འགྲོ་བའི་སྡུག་བསྔལ་སེལ་བར་ཤོག་ཟེར་ཏེ་འོ་ད་རང་ང་སང་སེལ་ཅེས་སི་ཐབས་ལ་བརྩོན་ཅེས། གཞན་སེལ་ཅེས་སི་ཐབས་ལ་སྐུལ་ཅེས། འོ་རང་མང་ཉུང་རེ་ཆོས་ཐོས་ཏེ་ཡོད་ན་དེ་གཞན་ལ་སྤེལ་ཏེ་དེ་གཞན་ལ་ཧ་གོ་བཅུག་སྟེ་འོ་ཁོས་སང་འདི་ཚིག་པོ་ཧ་གོ་ན་ཅི་མ་རུང་། ཁོས་སང་འི་ཚིག་པོ་སྨོན་ལམ་པོ་ཚར་གཅིག་བཏབ་ཉན་ན་ཅི་མ་རུང་། འོ་བསྐལ་པ་སྟོང་དུ་བསགས་པའི་སྡིག་པ་དག་ཅེས་སི་རྒྱུ་ཞིག་ཡིན་ནོག། འོ་བསོད་ནམས་དཔག་ཏུ་མེད་པ་བསགས་ཅེས་སི་རྒྱུ་ཞིག་ཡིན་ནོག་བསམ་སྟེ་ཨེ་ནི་ང་དང་རང་ལ་རང་གི་སྤྱོད་པ་མ་ཟད་གཞན་ལ་སྐུལ་མ་མཛད་ཅེས། འོ་སོང་པ་སང་ན་འོ་ད་ཧ་ཅང་ཟབ་མོ་འདུག་བ་ལེ། སོང་པ་སང་ན་འོ་ད་ཚང་མས་མཉམ་པོ་ཧ་ལེ་འོ་ད་ང་དང་ཚང་མས་དུས་དང་རྣམ་པ་ཀུན་ཏུ་ཨི་ཟུག་སྨོན་ལམ་ཟབ་མོ་རེ་བཏབ་ཅེས་ལ་བརྩོན་ན་མཛད་ཟེར་ཏེ་ངས་ཞུ་ཅེས་ཡིན། འོ་སོང་པ་སང་ན་འོ་ད་ང་དང་ཚང་མས་འོ་དེ་ནས་ག་ཁེ་ཏེ་ན་འོ་ཆོས་ལ་འོ་དེ་ནས་བརྩོན་ན་འོ་རང་སྐྱིད་གཞན་སྐྱིད་ཚེ་འདི་སྐྱིད་ཚེ་ཕྱི་མ་སྐྱིད་འོ་ཚང་མ་དེ་ནས་ག་ནས་ཡོང་ང་ནོག། འོ་ད་ཆོས་ལ་ཞེན་པའི་འོ་ད་ང་དང་བདེན་པའི་མི་ཚེ་འདི་ན་ང་དང་ཅོ་ཅེས་ཐེ་བ་ཞིག་དེ་བ་སང་དྲག་ག་ཞིག་རྩ་བ་སྙིང་ན་མེད་ཀྱག་ལེ། དེ་ནང་ནང་པ་སངས་རྒྱས་པའི་ཆོས་པོ་ནི་དེ་རིང་ང་སང་ལོ་2500 སྔན་ལ་འོ་བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་འོ་དེ་ནས་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་པ་གྲངས་མེད་གསུམ་དུ་ཚོགས་བསགས། མཐར་རྡོ་རྗེ་གདན་གྱི་རི་བོ་སྤོ་ལ་མངོན་པར་རྫོགས་པ་སངས་རྒྱས་ཏེ་ཨི་ཟུལ་ཆོས་ཚུལ་ཟབ་མོ་ཞིག་གསུང་མཁན་ནི་ཆོས་ཡང་དག་པ་ཞིག་ཡིན་པ་སང་ན་ད་འདི་ལན་སངས་རྒྱས་སི་བསྟན་པ་དང་མཇལ། འདི་ལན་ང་ཆོས་ཟབ་མོ་ཐོས་ཤེས་པོ་ནི་འོ་ད་བདེན་པའི་རང་འོ་ད་ངས་ནམ་ཡང་གོ་སྐབས་པོ་ད་གོར་ལ་མི་བཏང་བསམ་སྟེ་ང་དང་བསམ་བློའི་ནང་ཡོང་དགོས་ཏེ་ནོག་ལེ། སོང་པ་སང་ན་འོ་ད་དེ་རིང་འདི་ཙམ་ཞིག་ཡིན། ཚང་མ་ལ་ཐུགས་རྗེ་ཆེ།